ကန့်တိုက်ပွဲကြောင့် ရခိုင်အပါအဝင် ရွှေ့ပြောင်းအလုပ်သမား ထောင်နဲ့ချီပနာ စားဝတ်နေရေး အခက်အခဲ ဖြစ်နေကြတယ်လို့ ရခိုင်ရွှေ့ပြောင်းအလုပ်သမားတိက ပြောခဲ့ပါတယ်။ ကချင်ပြည် ဖားကန့်ဒေသမှာ ဖြစ်ပွားနေရေ တိုက်ပွဲတိကြောင့် ထွက်ပြေးနေရရေ ဒေသခံတိနဲ့အတူ ရခိုင်အပါအဝင် ရွှေ့ပြောင်းအလုပ်သမား ထောင်နဲ့ချီပနာ စားဝတ်နေရေး အခက်အခဲတိနဲ့ ကြုံတွေ့နေရရေလို့ သိရပါတယ်။ ဖားကန့်မှာ နေရာအနှံ့အပြား ဖြစ်နေရေ တိုက်ပွဲတိကြောင့် မော်စီဇာ၊ ခွန်ဆာကုန်း၊ လုံခေါင်းရို့မှာ ရှိရေ ကချင်ဒေသခံတိနဲ့အတူ ရခိုင်လူမျိုးတိအပါအဝင် ရွှေ့ပြောင်းအလုပ်သမား ထောင်နဲ့ချီပနာ ထွက်ပြေးနေရပြီးကေ နေရာထိုင်ခင်းတိအပြင် စားဝတ်နေရေးအတွက်လည်း အခက်အခဲ ဖြစ်နေကြရရေလို့ မော်စီဇာကို ရောက်ရှိနေရေ ရခိုင်ရွှေ့ပြောင်းအလုပ်သမား တစ်ယောက်က နရိန်ဇရာကို ပြောပါတယ်။ ဖားကန့်ဒေသမှာ ရခိုင်ပြည်အပါအဝင် နယ်မြေဒေသအသီးသီးက အလုပ်လာရောက်လုပ်ကိုင်ခဲ့တဲ့ ရွှေ့ပြောင်းအလုပ်သမားတိစွာ ပိုလို့ အခက်တွေ့နေရပနာ နီးစပ်တဲ့ တောတောင်တိမှာ ခိုလှုံနေကြရရေအတွက် အခက်အခဲတိလည်း ရှိနေကြရရေလို့ သိရပါတယ်။ မော်စီဇာ ဘုရားကျောင်းကုန်းမှာ တပ်စွဲထားရေ စစ်ကောင်စီစစ်ကြောင်းကို KIA နဲ့ ပူးပေါင်းတပ်တိက ပြီးခဲ့ရေ ဇွန်လ 17 ရက်နေ့က တိုက်ခိုက်ခဲ့ရေအတွက်ကြောင့် နှစ်ဖက်အပြန်အလှန် တိုက်ပွဲတိ ပြင်းထန်ခဲ့ရေပိုင် စစ်ကောင်စီကလည်း လေကြောင်းတိုက်ခိုက်မှုတိကို ဆက်တိုက်လုပ်ဆောင်နေရေလို့ သိရပါတယ်။ လုံခေါင်း၊ မော်စီဇာ၊ ခွန်ဆာကုန်း၊ ကဒေ စရေ ကျေးရွာအနီးအနားတိမှာ စစ်ရေးတင်းမာနေရေပိုင် စစ်ကောင်စီ၏ လေကြောင်းရန်ကို စိုးရိမ်ရရေအတွက်ကြောင့် ဒေသခံတိ တိမ်းရှောင်ခဲ့ဖို့ ကချင်လွတ်လပ်ရေးတပ်မတော် KIA နဲ့ တာဝန်ရှိတော်လှန်ရေးတပ်ဖွဲ့တိက ညွှန်ကြားထားခဲ့ပါတယ်။ ဖားကန့် လုံခေါင်းလမ်းတစ်လျှောက်မှာ စစ်ကောင်စီစစ်ကြောင်းတိက အရပ်သားပြည်သူတိကို သေနတ်တိနဲ့ ပစ်သတ်နေရေအတွက်ကြောင့် ပြီးခဲ့ရေ ဇွန်လ 1 ရက်နေ့ကနေ 17 ရက်နေ့အထိ ဒေသခံသေဆုံးမှု 30 ထက်မနည်း ရှိခဲ့ရေလို့လည်း ဒေသခံတိက ပြောခဲ့ပါတယ်။